Yacchikhe rojintu rogaṃ abhaṃ dunniddhakā, khamatu khamatha saddavā abyādu sarve. Dubbhikkhataragati hutā asāyī ca sabbajīvimpi, tatthantaragati hutā nānāpi, rogantaragati hutā anāyogāpi hu suvato. Kacci tuṃ bhātuma kiṃ vinañca seyya, jīvitaṃ tamu āyu yureyya, mettā karuṇā sītasabse, kacco gāthā doho, ku ko yubha miso bhima sipare. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Buddho rakkhatu mālesa, Buddho rakkhatu mālivā, Buddho rakkhatu māraddhehi, dīghāyuko sataṃ bhave. Dhammo rakkhatu mālesaṃ, Dhammo rakkhatu mālivā, Dhammo rakkhatu māraddhehi, dīghāyuko sataṃ bhave. Saṅgho rakkhatu mālesaṃ, Saṅgho rakkhatu mālivā, Saṅgho rakkhatu māraddhehi, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေသတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညအခါ၌၎င်း စောင့်ရှောက်ပါစေသတည်း။ ဘုရားတပည့်တော်သည် သတ်ရာဒဏ်ကို ကျော်လွှားနိုင်သည် ဖြစ်ပါစေသတည်း။ သာဓု၊ သာဓု၊ သာဓုပါဘုရား။ Buddho rakkhatu mālesaṃ, Buddho rakkhatu mālivā, Buddho rakkhatu māraddhehi, dīghāyuko sataṃ bhave. Dhammo rakkhatu mālesaṃ, Dhammo rakkhatu mālivā, Dhammo rakkhatu māraddhehi, dīghāyuko sataṃ bhave. Saṅgho rakkhatu mālesaṃ, Saṅgho rakkhatu mālivā, Saṅgho rakkhatu māraddhehi, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေသတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညဉ့်အခါ၌၎င်း စောင့်ရှောက်ပါစေသတည်း။ ဘုရားတပည့်တော်သည် သတ်ရာဒဏ်ကို ကျော်လွှားနိုင်သည် ဖြစ်ပါစေသတည်း။ သာဓု၊ သာ သာဓု၊ သာဓုပါဘုရား။ Buddho rakkhatu maṃ desaṃ, Buddho rakkhatu maṃ divā, Buddho rakkhatu maṃ rattiṃ, dīghāyuko sataṃ bhave. Dhammo rakkhatu maṃ desaṃ, Dhammo rakkhatu maṃ divā, Dhammo rakkhatu maṃ rattiṃ, dīghāyuko sataṃ bhave. Saṅgho rakkhatu maṃ desaṃ, Saṅgho rakkhatu maṃ divā, Saṅgho rakkhatu maṃ rattiṃ, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေသတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညဉ့်အခါ၌၎င်း စောင့်ရှောက်ပါစေသတည်း။ ဘုရားတပည့်တော်သည် သတ်ရာဒဏ်ကို ကျော်လွှားနိုင်သည် ဖြစ်ပါစေသတည်း။ သာဓု၊ သာဓု၊ သာဓုပါဘုရား။ Buddho rakkhatu maṃ desaṃ, Buddho rakkhatu maṃ divā, Buddho rakkhatu maṃ rattiṃ, dīghāyuko sataṃ bhave. Dhammo rakkhatu maṃ desaṃ, Dhammo rakkhatu maṃ divā, Dhammo rakkhatu maṃ rattiṃ, dīghāyuko sataṃ bhave. Saṅgho rakkhatu maṃ desaṃ, Saṅgho rakkhatu maṃ divā, Saṅgho rakkhatu maṃ rattiṃ, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေသတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ သမ္မုတိသံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညဉ့်အခါ၌၎င်း စောင့်ရှောက်ပါစေသတည်း။ ဘုရားတပည့်တော်သည် သတ်ရာဒဏ်ကို ကျော်လွှားနိုင်သည် ဖြစ်ပါစေသတည်း။ သာဓု၊ သာဓု၊ သာဓုပါဘုရား။ Buddho rakkhatu maṃ desaṃ, Buddho rakkhatu maṃ divā, Buddho rakkhatu maṃ rattiṃ, dīghāyuko sataṃ bhave. Dhammo rakkhatu maṃ desaṃ, Dhammo rakkhatu mātā, dhammo rakkhatu māratī, dīghāyuko sataṃ bhave. Saṅgho rakkhatu mālisaṃ, saṅgho rakkhatu mātā, saṅgho rakkhatu māratī, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ တန်ဖိုးသည်သံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ တန်ဖိုးသည်သံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညအခါ၌၎င်း စောင့်ရှောက်ပါစေတည်း။ ဘုရားတပည့်တော်သည် သတ်ရာရန်ကို ကျော်လွှားနိုင်သည် ဖြစ်ပါစေတည်း။ သာဓု၊ သာဓု၊ သာဓုပါဘုရား။ Buddho rakkhatu mālisaṃ, buddho rakkhatu mātā, buddho rakkhatu māratī, dīghāyuko sataṃ bhave. Dhammo rakkhatu mālisaṃ, dhammo rakkhatu mātā, dhammo rakkhatu māratī, dīghāyuko sataṃ bhave. Saṅgho rakkhatu mālisaṃ, saṅgho rakkhatu mātā, saṅgho rakkhatu māratī, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ တန်ဖိုးသည်သံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို အမြဲစောင့်ရှောက်ပါစေတည်း။ ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထသံဃာ၊ တန်ဖိုးသည်သံဃာဟု ဆိုအပ်သော သံဃာတော်ရှင်သူမြတ်အပေါင်းသည်၎င်း၊ ဘုရားတပည့်တော်ကို နေ့အခါ၌၎င်း၊ ညအခါ၌၎င်း စောင့်ရှောက်ပါစေတည်း။ ဘုရားတပည့်တော်သည် သတ်ရာရန်ကို ကျော်လွှားနိုင်သည် ဖြစ်ပါစေတည်း။ သာဓု၊ သာဓု၊ သာဓုပါဘုရား။ Buddho rakkhatu mālisaṃ, buddho rakkhatu mātā, buddho rakkhatu māratī, dīghāyuko sataṃ bhave. Dhammo rakkhatu mālisaṃ, dhammo rakkhatu mātā, dhammo rakkhatu māratī, dīghāyuko sataṃ bhave. Saṅgho rakkhatu mālisaṃ, saṅgho rakkhatu mātā, saṅgho rakkhatu māratī, dīghāyuko sataṃ bhave. ဘုရားရှင်သည်၎င်း၊ တရားတော်သည်၎င်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို အမြဲ စောင့်ရှောက်ပါစေတည်း။ ဘုရားရှင်သည် လည်းကောင်း၊ တရားတော်သည် လည်းကောင်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို နေ့အခါ၌ လည်းကောင်း၊ ညအခါ၌ လည်းကောင်း စောင့်ရှောက်ပါစေတည်း။ ဘုရား တပည့်တော်သည် သတ်ရန်ကို ကျော်လွှားနိုင်သည် ဖြစ်ပါစေတည်း။ သာဓု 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 ပါဘုရား။ Buddho rakkhatu manissaṃ, Buddho rakkhatu madevā, Buddho rakkhatu maratī, dīghāyuko sataṃ bhave. Dhammo rakkhatu manissaṃ, Dhammo rakkhatu madevā, Dhammo rakkhatu maratī, dīghāyuko sataṃ bhave. Saṅgho rakkhatu manissaṃ, Saṅgho rakkhatu madevā, Saṅgho rakkhatu maratī, dīghāyuko sataṃ bhave. ဘုရားရှင်သည် လည်းကောင်း၊ တရားတော်သည် လည်းကောင်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို အမြဲ စောင့်ရှောက်ပါစေတည်း။ ဘုရားရှင်သည် လည်းကောင်း၊ တရားတော်သည် လည်းကောင်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို နေ့အခါ၌ လည်းကောင်း၊ ညအခါ၌ လည်းကောင်း စောင့်ရှောက်ပါစေတည်း။ ဘုရား တပည့်တော်သည် သတ်ရန်ကို ကျော်လွှားနိုင်သည် ဖြစ်ပါစေတည်း။ သာဓု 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 ပါဘုရား။ Buddho rakkhatu manissaṃ, Buddho rakkhatu madevā, Buddho rakkhatu maratī, dīghāyuko sataṃ bhave. Dhammo rakkhatu manissaṃ, Dhammo rakkhatu madevā, Dhammo rakkhatu maratī, dīghāyuko sataṃ bhave. Saṅgho rakkhatu manissaṃ, Saṅgho rakkhatu madevā, Saṅgho rakkhatu maratī, dīghāyuko sataṃ bhave. ဘုရားရှင်သည် လည်းကောင်း၊ တရားတော်သည် လည်းကောင်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို အမြဲ စောင့်ရှောက်ပါစေတည်း။ ဘုရားရှင်သည် လည်းကောင်း၊ တရားတော်သည် လည်းကောင်း၊ ပရမတ္ထ သံဃား သမုဒိ သံဃားဟု ဆိုအပ်သော သံဃာတော် ရှင်သူမြတ် အပေါင်းသည် လည်းကောင်း၊ ဘုရား တပည့်တော်ကို နေ့အခါ၌ လည်းကောင်း၊ ညအခါ၌ လည်းကောင်း စောင့်ရှောက်ပါစေတည်း။ ဘုရား တပည့်တော်သည် သတ်ရန်ကို ကျော်လွှားနိုင်သည် ဖြစ်ပါစေတည်း။ သာဓု။ သာဓု သာဓုပါဘုရား။